ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܕܝܠܗ ܗܘܝܐ ܬܠܬܒܫܒܐ، ܕܝܠܗ ܒܗܘܝܐ 15 ܒܝܪܚܐ ܕܬܡܘܙ، ܐܝܢܝ ܬܡܫܐ ܟܐ ܢܦܠ ܕܘܟܪܢܐ ܕܣܗܕܐ ܩܕܝܫܐ ܡܪܝ ܩܘܪܝܩܘܣ ܘܝܡܗ ܝܘܠܝܛܐ، ܘܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ Linköping، ܓܘ ܡܕܝܢܬܐ ܕLinköping. ܐܕܝܘܡ ܐܗܐ ܐܪܙܐ ܩܡ ܥܒܕܚ ܠܗ ܓܢܝ ܥܡ ܡܩܠܣܐ ܩܫܝܫܐ ܐܦܪܝܡ، ܫܡܫ̈ܐ، ܡܙܡܪ̈ܢܐ، ܟܠܗ ܐܠܗܐ ܒܪܟ ܠܗܘܢ. ܫܟܘܪܐ ܝܘܚ ܠܐܠܗܐ ܩܕ ܩܡ ܗܝܪܢ ܓܘ ܕܐܗܐ ܚܠܡܬ ܐܝܢܝ ܕܥܕܬܐ ܐܡܝܢܐܝܬ ܟܐ ܥܒܕܐ ܕܘܟܪܢܐ ܕܐܢܝ ܣܗܕ̈ܐ ܘܕܩܕܝܫ̈ܐ. ܥܕܬܐ ܕܡܫܝܚܐ ܦܝܫܬܐ ܝܠܗ ܫܘܬܐܣܬܐ ܥܠ ܣܗܕ̈ܐ ܘܥܠ ܩܕܝܫ̈ܐ، ܣܒܒ ܡܪܢ ܓܢܗ ܙܐ ܐܝܡܢ ܡܝܬ ܠܗ، ܠܐ ܡܝܬ ܠܗ ܚܕ ܡܘܬܐ ܟܝܢܝܐ، ܐܠܐ ܚܕ ܡܘܬܐ ܕܓܘܢܓܪܐ ܘܕܩܛܠܐ. ܩܐ ܒܘܬ ܕܐܗܐ ܟܠܗ ܐܢܝ ܕܝܢܐ تابعين ܐܠܗ، ܟܠܗ ܐܢܝ ܕܟܐ ܗܡܢܝ ܒܫܡܗ، ܒܬ ܩܒܠܝ ܗܕܟܐ، ܣܒܒ ܡܫܝܚܐ ܒܓܢܗ ܡܘܠܦ ܠܗ ܩܐ ܕܝܢ، ܐܡܝܪܗ: ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܫܩܠ ܙܩܝܦܗ ܘܐܬܐ ܒܬܪܝ. ܫܩܠܬܐ ܕܙܩܝܦܐ ܠܐ ܝܠܗ ܡܥܢܝܐ ܕܝܗ ܩܕ ܐܚܢܢ ܫܩܠܚ ܨܠܝܒܐ ܘܬܠܚ ܠܗ ܓܘ ܨܕܪܢ، ܐܠܐ ܫܩܠܬܐ ܕܙܩܝܦܐ ܝܠܗ ܩܕ ܐܢ ܐܬܐ ܠܗܘܢ ܙܒܢܐ ܕܟܡܪ̈ܝܬܐ، ܪܕܘܦܝܐ، اضطهادات، persecutions ܗܘܐ ܠܗܘܢ ܓܘ ܥܕܬܐ، ܐܚܢܢ ܐܢ ܝܘܚ ܡܓܕ ܫܪܝܪ̈ܐ، ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܘܐܚܘܢܘ̈ܬܐ ܕܡܪܢ، ܐܘܦ ܐܚܢܢ ܓܪܓ ܗܘܚ ܥܡ ܕܐܢܝ ܣܗܕ̈ܐ ܕܡܘܚܙܐ ܠܗܘܢ ܡܢ ܫܪܝܬܐ ܩܐ ܕܝܢ ܐܘܪܚܐ ܩܐ ܣܗܕܘܬܐ، ܩܐ شهادة، ܐܝܢܝ ܕܝܠܗ ܒܘܬ ܚܘܒܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܘܐܢܝ ܪܕܘܦܝܐ، ܡܨܢ ܐܡܪܢ، ܐܢܝ اضطهادات ܫܘܪܝܐ ܝܢܐ ܡܢ ܫܪܝܬܐ ܕܫܬܐܣܬܐ ܕܥܕܬܐ. ܣܒܒ ܥܕܬܐ ܫܘܬܐܣܬܐ ܝܠܗ ܓܘ ܐܘܪܫܠܡ، ܐܝܟ ܕܟܠܢ ܒܝܕܥܝܐ ܝܘܚ. ܘܐܚܢܢ ܐܝܟ ܥܕܬܐ ܕܡܕܢܚܐ ܝܘܚ ܗܘܐ ܚܕ ܡܢ ܕܐܢܝ ܩܕܡܝ̈ܐ ܥܕܬ̈ܐ ܕܦܝܫ ܠܗܘܢ ܫܘܬܐܣܐ ܓܘ ܡܕܢܚܐ. ܘܡܢ ܫܬܐܣܬܐ ܕܥܕܬܐ ܒܝܘܡܐ ܕܦܢܛܝܩܘܣܛܐ 50 ܝܘܡܢ̈ܐ، ܒܚܙܝܐ ܝܘܚ ܡܢ ܒܬܪ ܬܠܡܝ̈ܕܐ ܩܒܘܠܐ ܝܢܐ ܪܘܚܐ ܕܩܘܕܫܐ، ܒܚܙܝܐ ܝܘܚ ܩܕ ܕܐܟܝ ܫܪܘܝܐ ܝܢܐ ܪܕܘܦܝܐ، ܫܪܘܝܐ ܝܢܐ اضطهادات. ܫܪܘܝܐ ܝܠܗ ܡܢ ܓܘ ܡܕܢܚܐ ܘܒܦܪܣܐ ܝܠܗ ܓܘ ܪܘܡܐ ܘܓܘ ܕܘܟܢ̈ܐ ܐܚܪ̈ܢܐ، ܐܝܟ ܕܝܠܗ ܬܫܥܝܬܐ ܒܐܡܪܐ. ܐܚܢܢ، ܗܠܒܬ، ܗܘ ܣܗܕܐ ܩܕܡܝܐ ܕܟܐ ܝܕܥܚ ܠܗ ܘܬܫܥܝܬܐ ܕܟܬܒܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ ܝܠܗ ܣܛܦܢܘܣ، ܒܘܟܪܐ ܕܣܗܕ̈ܐ، ܗܘ ܝܠܗ ܩܪܐ ܠܗ ܒܘܟܪܐ ܕܣܗܕ̈ܐ، ܝܥܢܝ ܗܘ ܩܕܡܝܐ ܕܗܘܝܐ ܝܠܗ ܡܢ ܣܗܕ̈ܐ ܝܢ شهداء ܝܢ martyrs. ܩܐ ܒܘܬ ܕܐܗܐ، ܐܝܡܢ ܕܥܕܬܐ ܐܚܢܢ ܙܐ ܟܣܠܢ ܫܘܪܐ ܠܗ ܓܘ ܡܕܢܚܐ، ܥܕܬܐ ܕܝܢ ܝܗܘܐ ܠܐ ܝܠܗ ܗܘܝܬܐ ܒܨܘܪܬܐ ܡܢ ܟܠܗ ܥܕܬ̈ܐ ܐܚܪ̈ܢܐ ܩܕ ܗܘܝܐ ܝܢܐ ܩܒܘܠܐ ܟܡܪ̈ܝܬܐ ܝܢ ܪܕܘܦܝܐ. ܝܥܢܝ ܐܚܢܢ ܩܐ 300 ܫܢ̈ܐ ܗܠܐ ܥܕܬܐ ܓܘ ܪܘܡܐ 100 ܩܐ 100 ܠܐ ܝܗܘܐ ܒܪܝܙܬܐ ܦܠܝܛܬܐ ܩܡ ܬܪܥܐ، ܐܚܢܢ ܝܘܚ ܗܘܐ ܬܚܘܬ ܩܛܠܐ ܘܦܪܡܝܬܐ. ܩܐ ܒܘܬ ܕܐܗܐ ܒܬ ܚܙܚ ܗܡܫܐ ܥܕܬܐ ܕܡܕܢܚܐ، ܥܕܬܐ ܕܝܢ، ܟܐ ܦܝܫܐ ܩܪܝܬܐ، ܘܐܝܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܩܐ ܕܝܢ ܩܕ ܐܚܢܢ ܕܝܘܚ ܬܒܥܢ̈ܐ ܕܥܕܬܐ ܕܡܕܢܚܐ، ܩܕ ܐܚܢܢ ܗܘܝ ܠܢ ܫܘܗܪܐ ܒܝܗ، ܩܕ ܥܕܬܐ ܕܡܕܢܚܐ ܝܠܗ ܥܕܬܐ ܕܣܗܕ̈ܐ. ܟܐ ܦܝܫܐ ܝܕܝܥܬܐ عدة الشهداء، كنيسة الشهداء. ܥܕܬܐ ܕܡܕܢܚܐ ܕܝܢ ܟܐ ܦܝܫܐ ܩܪܝܬܐ كنيسة الشهداء. ܘܐܗܐ ܝܠܗ تاج ܘܪܘܡܪܡܐ ܩܐ ܕܝܢ، ܩܕ ܐܚܢܢ ܐܒܗ̈ܬܢ ܡܘܕܝ ܩܘܒܠܐ ܝܢܐ، ܕܐܟܝ ܡܝܬܐ ܝܢܐ ܒܘܬ ܚܛܪ ܕܝܫܘܥ ܡܫܝܚܐ، ܩܕ ܐܚܢܢ ܕܝܘܚ ܙܪܥܐ ܕܝܗ، offspring ܕܝܗ، ܐܕܝܘܡ ܒܚܝܐ ܝܘܚ ܒܕܡܐ ܕܐܢܝ ܣܗܕ̈ܐ ܘܩܕܝܫ̈ܐ. ܡܫܝܚܐ ܠܥܠ ܘܕܡܐ ܕܐܢܝ ܣܗܕ̈ܐ ܘܐܢܝ ܩܕܝܫ̈ܐ. ܐܝܟ ܕܡܘܕܟܪ ܗܘܐ ܠܝ ܚܕ ܝܘܡܐ ܓܘ ܣܬܘܟܗܘܠܡ، ܒܠܟܐ ܪܒܐ ܡܢܘܟܘܢ ܐܝܬ ܠܢ ܢܣܝܢܐ، ܒܠܟܐ ܪܒܐ ܡܢܢ ܒܬܫܥܝܬܐ ܝܢ تاريخ كنيسة المشرق ܕܝܢ، ܒܬ ܚܙܚ ܩܕ ܐܚܢܢ ܒܙܒܢܐ ܕܫܒܘܪ ܕܝܗܘܐ ܡܠܟܐ ܦܪܣܝܐ، ܣܒܒ ܓܘ ܥܝܪܩ، ܐܝܟܐ ܕܝܗܘܐ ܟܘܪܣܝܐ ܕܝܢ ܐܚܢܢ ܓܘ ܥܝܪܩ، ܬܡܐ ܟܐ ܚܟܡܝ ܗܘܘ ܦܪܣܝܐ. ܐܢܝ فرس ܝܢ ܐܝܪܢܝܐ، ܬܡܐ ܥܕܬܢ ܟܐ ܚܟܡܝ ܗܘܘ، ܬܡܐ ܐܢܝ ܝܗܘܐ ܡܠܟܘܬܐ. ܝܕܥܝܬܘܢ ܩܕ ܥܕܬܐ ܕܡܕܢܚܐ ܩܐ ܒܙܒܢܐ ܕܕܪܐ ܕܐܪܒܥܐ، ܝܥܢܝ 300 ܘܚܕ ܡܢܕܝ، ܩܘܪܒܐ ܕܥܕܬܐ ܕܡܕܢܚܐ ܩܐ 40 ܫܢ̈ܐ ܗܘܝܬܐ ܝܗܘܐ ܬܚܘܬ ܪܕܘܦܝܐ، ܝܥܢܝ ܬܚܘܬ اضطهادات. 40 ܫܢ̈ܐ ܕܠܐ ܟܠܝܬܐ ܗܘܝܐ ܝܢܐ ܦܪܡܐ ܘܩܛܠܐ ܡܢ ܐܦܣܩܘܦ̈ܢ، ܡܢ ܟܗܢ̈ܢ، ܡܢ ܫܡܫܢ̈ܢ، ܡܢ ܡܗܘܡܢ̈ܐ ܕܝܢ. ܘܬܫܥܝܬܐ ܒܘܫ ܥܠܝܬܐ ܘܡܥܓܒܢܬܐ ܟܐ ܦܝܫܐ ܝܕܝܥܬܐ ܓܘ ܕܗܝ ܥܕܢܐ ܝܠܗ ܬܫܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܐܝܢܝ ܕܝܗܘܐ ܩܬܘܠܝܩܐ، ܣܒܒ ܫܡܐ ܕܦܛܪܝܪܟܐ ܗܝܓܗ ܠܝܬ ܗܘܐ. ܝܗܘܐ ܩܬܘܠܝܩܐ ܕܥܕܬܐ ܕܡܕܢܚܐ، ܗܘ ܝܗܘܐ ܪܫܐ ܕܥܕܬܐ ܕܡܕܢܚܐ. ܩܕ ܒܚܙܝܐ ܝܘܚ ܕܐܟܝ ܐܘܦ ܗܘ ܥܡ ܕܣܗܕ̈ܐ ܘܥܡ ܣܗܕ̈ܐ ܘܐܦܣܩܘܦ̈ܐ، ܐܘܦ ܗܘ ܦܝܫܐ ܝܠܗ ܪܫܗ ܦܪܝܡܐ ܒܝܘܡܐ ܕܥܪܘܒܬܐ ܕܚܫܐ. ܘܐܝܬ ܠܗ ܚܕ مقولة ܪܒܐ ܪܒܐ ܐܢܢܩܝܬܐ، ܩܕ ܐܝܡܢ ܕܝܢܐ ܒܛܠܒܐ ܡܢܗ ܦܘܪܣ، ܒܐܡܪܐ ܝܢܐ ܐܚܟܝ ܚܕ ܓܗܐ ܣܓܘܕ ܠܢܘܪܐ ܘܠܫܡܫܐ ܘܫܪܟܐ ܘܒܬ ܫܒܩܚ ܠܘܟ. ܐܡܝܪܗ ܕܐܟܝ ܒܬ ܗܘܝܐ ܩܕ ܐܢܐ ܚܕ ܝܘܡܐ ܐܡܪܝ ܡܪܝ ܫܡܥܘܢ ܫܒܝܩ ܠܗ ܠܐܠܗܐ ܫܪܝܪܐ ܘܣܓܕ ܠܗ ܠܨܢܡ̈ܐ، ܝܥܢܝ ܣܓܕ ܠܗ ܠܐܘܬܢ̈ܐ، ܝܥܢܝ ܣܓܕ ܠܗ ܠܫܡܫܐ ܘܠܢܘܪܐ ܐܝܟ ܕܝܗܘܐ ܥܕܢܐ ܕܦܘܪܣ. ܠܐ ܩܒܠ ܠܗ ܩܐ ܓܢܗ، ܣܒܒ ܪܘܚܐ ܕܩܘܕܫܐ ܝܗܘܐ ܒܝܗ ܩܕ ܐܗܐ ܡܢܕܝ ܩܒܠ ܗܘܐ ܠܗ ܩܐ ܚܪ ܦܦܐ. ܣܒܒ ܚܕܟܡܐ ܡܢܢ ܒܠܟܐ ܐܡܪܝ، okay، ܐܘܦܢ ܝܢܐ ܡܫܠܡܢ̈ܐ ܒܕܒܩܐ دواعش، ܐܚܟܝ ܐܡܪܝ ܩܐ ܕܝܢ ܗܘܝܡܘܢ ܡܫܠܡܢ̈ܐ، ܝܠܐ ܡܘ ܒܬ ܐܡܪܚ ܠܗ، شهادة ܕܐܡܪܝ ܠܗ ܡܫܠܡܢ̈ܐ، ܘܚܪܬܐ ܒܕܥܪܚ ܡܢܕܪܫ ܒܗܘܚ ܟܪܣܛܝܢ̈ܐ. No. ܓܘ ܟܪܣܛܝܢܘܬܐ ܐܗܐ ܡܢܕܝ ܠܝܬܢ. ܓܘ ܟܪܣܛܝܢܘܬܐ ܕܡܫܝܚܐ ܐܡܝܪܗ ܡܢܝ ܕܢܟܦ ܒܝܝ ܩܡ ܒܢܝ̈ܢܫܐ ܒܬ ܢܟܦܢ ܐܘܦ ܐܢܐ ܒܝܗ ܩܡ ܒܒܝ ܕܒܫܡܝܐ. ܩܐ ܒܘܬ ܕܐܗܐ ܫܡܥܘܢ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܨܠܘܬܗ ܡܛܝ ܩܐ ܟܠܢ، ܠܐ ܝܗܘܐ ܒܢܟܦܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܟܠܐ ܠܗ ܩܘܝܐ ܓܘ ܗܝܡܢܘܬܗ، ܚܕ، ܩܕ ܝܕܥ ܩܕ ܡܪܐ ܕܝܗ ܝܠܗ ܡܫܝܚܐ، ܘܕܬܪܝ، ܩܕ ܬܫܥܝܬܐ ܕܥܕܬܗ، ܥܕܬܐ ܒܬܪ ܡܢܗ ܩܕ ܐܡܪܚ ܘܐܕܝܘܡ ܝܘܡܢ̈ܐ ܟܠܗ ܩܕ ܐܬܝ ܐܚܢܢ ܕܟܪܐ ܕܡܪܝ ܫܡܥܘܢ ܒܬ ܥܒܕܚ ܠܗ. ܩܡܘܕܝ؟ ܣܒܒ ܐܢ ܡܪܝ ܫܡܥܘܢ ܒܪ ܨܒܥ̈ܐ ܗܘܝ ܗܘܐ ܣܪܝ ܗܘܐ ܠܐܠܗܐ، ܗܝܟ ܥܕܢܐ ܕܘܟܪܢܐ ܕܐܗܐ ܐܢܫܐ ܠܐ ܥܒܕܚ ܗܘܐ ܠܗ. ܠܥܠܡ ܕܘܟܪܢܗ ܠܐ ܥܒܕܚ ܗܘܐ ܠܗ. ܗܠ ܗܕܟ ܙܐ ܐܕܝܘܡ ܐܚܢܢ ܒܥܒܕܐ ܝܘܚ ܕܘܟܪܢܐ ܕܡܪܝ ܩܘܪܝܩܘܣ. ܗܡ ܐܚܢܢ ܪܒܐ ܓܗ̈ܐ ܐܢܫ̈ܐ ܕܝܢ ܗܡܫܐ ܐܡܪܝ ܕܘܟܪܢܐ ܕܡܪܝ ܩܘܪܝܩܘܣ. ܐܝܢܐ ܝܡܝ ܡܢܫܝܐ ܠܗ. ܝܡܝ ܕܝܠܗ ܝܘܠܝܛܐ، ܝܡܢܫܝܐ ܠܗ. ܐܢܝ ܬܪܝ ܓܢܬ̈ܐ، ܗܠܒܬ ܝܘܠܝܛܐ ܝܡܗ ܓܒܝܪܬܐ ܝܗܘܐ ܩܐ ܚܕ ܐܢܫܐ ܪܒܐ ܡܗܘܡܢܐ، ܐܝܢܐ ܓܘܪܗ ܒܡܝܬܐ ܝܠܗ، ܐܘܐ ܒܪܘܢܐ ܐܝܬ ܗܘܐ ܠܗ ܩܘܪܝܩܘܣ، ܝܗܘܐ 3 ܫܢ̈ܐ. ܘܐܢܝ ܝܗܘܐ ܚܝܝ ܗܘܘ ܓܘ ܬܘܪܟܝܐ ܒܥܕܢܗ. ܘܚܪܬܐ ܒܐܬܝܐ ܝܢܐ ܡܢ ܕܝܢܐ ܗܘܝܐ اضطهادات ܡܢ ܡܠܟ̈ܐ ܕܪ̈ܗܘܡܝܐ، ܗܘܝܐ ܝܢܐ اضطهادات، ܒܐܬܝܐ ܝܢܐ ܩܕ ܚܝܝ ܓܘ ܣܘܪܝܐ، ܬܡܐ ܒܘܫ ܚܪܒܐ ܝܗܘܐ. ܚܪܬܐ ܒܐܬܝܐ ܝܢܐ ܒܚܝܐ ܝܢܐ ܓܘ ܛܪܣܘܣ. ܛܪܣܘܣ ܝܠܗ ܓܘ جنوب ܕܬܘܪܟܝܐ، ܝܥܢܝ ܬܝܡܢܐ ܕܬܘܪܟܝܐ، ܘܐܝܢܝ ܕܦܘܠܘܣ ܫܠܝܚܐ ܝܗܘܐ ܡܢ ܬܡܐ. So ܒܬܪ ܒܫܡܥܐ ܝܢܐ ܩܕ ܡܠܟܐ ܚܢܦܐ ܕܝܗܘܐ ܫܡܗ ܐܠܟܣܢܕܪ، ܐܠܟܣܢܕܪܘܣ ܟܐ ܩܪܝ ܠܗ ܒܠܫܢܐ ܝܘܢܝܐ، ܒܫܡܥܐ ܝܠܗ ܒܣ ܕܐܗܐ ܒܟܬܐ ܘܒܪܘܢܗ، ܒܐܡܪܐ ܝܠܗ ܡܝܡܘܢ ܝܠܗ ܩܕ ܓܪܒܚ ܡܕܥܪܚ ܠܗ ܠܣܓܕܬܐ ܕܐܘܪܚܐ ܕܪ̈ܗܘܡܝܐ ܐܝܢܝ ܕܝܗܘܐ أوثان. ܟܡܐ ܕܝܢܐ ܓܪܘܒܐ ܗܠܒܬ ܡܢܗ، ܐܝܟ ܕܝܢܐ ܬܫܥܝܬ̈ܐ ܕܟܠܗ ܣܗܕ̈ܐ ܘܕܩܕܝܫ̈ܐ، ܐܝ ܠܐ ܝܠܗ ܩܒܘܠܐ. ܘܡܩܘܝܐ ܩܐ ܒܪܘܢܗ ܕܝܗܘܐ 3 ܫܢ̈ܐ ܩܕ ܟܠܐ ܓܘ ܗܝܡܢܘܬܐ. ܘܡܢܕܝ ܡܥܓܒܢܐ ܝܗܘܐ ܩܕ ܪܘܚܐ ܕܩܘܕܫܐ ܕܐܟܝ ܦܠܚܐ ܝܠܗ ܓܘ ܦܘܡܐ ܕܡܪܝ ܩܘܪܝܩܘܣ ܟܕ ܗܘ 3 ܫܢ̈ܐ، ܩܕ ܡܢܚܘܣܐ ܝܠܗ ܩܐ ܚܕ ܐܡܦܪܛܘܪ، ܡܢܚܘܣܐ ܝܠܗ ܩܐ ܚܕ ܡܠܟܐ ܚܢܦܐ، ܡܢܚܘܣܐ ܝܠܗ ܩܕ ܐܢܐ ܝܘܢ ܣܓܕܢܐ ܕܝܫܘܥ ܢܨܪܝܐ. ܐܢܐ ܝܘܢ ܟܐ ܗܡܢܢ ܒܝܫܘܥ ܢܨܪܝܐ. ܟܡܐ ܡܢܢ ܐܕܝܘܡ ܓܘ ܕܪܐ ܕ21 ܟܐ ܢܟܦܚ ܡܢ ܡܫܠܡܢ̈ܐ، ܟܐ ܢܟܦܚ ܡܢ ܣܘܝܕܝ̈ܐ، ܟܐ ܢܟܦܚ ܡܢ ܐܢܓܠܣܢܝ̈ܐ، ܩܕ ܚܕܟܡܐ ܓܗ̈ܐ ܐܘܦ ܨܠܝܒܐ ܕܪܚ ܠܗ ܓܘ ܨܕܪܢ ܢܟܦܚ ܒܝܗ، ܩܡܘܕܝ؟ ܩܕ ܠܐ ܐܡܪܝ ܩܐ ܕܝܢ ܗܘ ܡܫܝܚܝܐ ܝܠܗ. ܘܪܒܐ ܓܗ̈ܐ ܟܐ ܬܢܢ ܝܐܡܪܢ، يا رب، ܐܢ ܩܘܕܡܐ ܝܘܡܐ ܐܚܪܢܐ ܐܬܐ ܠܗ ܙܒܢܐ ܕܝܢ ܩܕ ܐܚܢܢ ܒܬ ܚܝܚ ܓܘ ܙܒܢܐ ܕالمسيح الدجال، Antichrist، ܡܘ ܒܬ ܥܒܕܚ ܐܚܢܢ؟ ܐܝܡܢ ܕܚܙܚ ܒܫܪܐ ܩܛܠܐ ܘܦܪܡܐ ܡܢ ܪܒܐ، ܐܚܢܢ ܐܝܟܐ ܛܫܚ ܠܗ ܓܢܢ؟ ܐܘܐ ܝܠܗ ܚܕ ܒܘܩܪܐ، ܚܕ question mark ܝܠܗ، ܩܕ ܐܚܢܢ ܓܪܓ ܒܩܪܚ ܠܗ ܓܢܢ. ܒܬ ܟܠܚ ܐܝܟ ܡܪܝ ܩܘܪܝܩܘܣ ܘܐܝܟ ܝܡܗ ܒܬ ܐܡܪܚ ܐܚܢܢ ܝܘܚ ܗܡܢܢ̈ܐ ܒܫܡܐ ܕܝܫܘܥ ܢܨܪܝܐ ܘܒܬ ܡܝܬܚ ܒܘܬ ܚܛܪ ܕܝܫܘܥ ܢܨܪܝܐ، ܝܢ ܒܬ ܣܪܒܚ ܐܘܦ ܐܚܢܢ ܒܬ ܫܒܩܚ؟ So ܬܫܥܝܬܐ ܕܐܢܝ ܣܗܕ̈ܐ ܘܕܐܢܝ ܩܕܝܫ̈ܐ ܗܡܫܐ ܟܐ ܡܠܦܐ ܠܢ ܕܘܒܪ̈ܐ ܫܦܝܪ̈ܐ، ܕܘܒܪ̈ܐ ܕܟܪܣܛܝܢܘܬܐ. ܠܐ ܬܘܚܡܢܘܢ ܒܘܬ ܓܢܝܗܝ، ܠܐ ܬܘܚܡܢܘܢ ܒܘܬ ܥܠܡܐ، ܠܐ ܬܘܚܡܢܘܢ ܒܘܬ ܡܢܕܝ ܕܐܝܬܢ ܓܘ ܥܠܡܐ، ܐܠܐ ܬܘܚܡܢܘܢ ܩܕ ܡܛܝ الحياة الأبدية، ܩܕ ܡܛܝ eternal life، ܐܢ ܚܝ̈ܐ ܐܒܕܝܢܝ̈ܐ ܩܕ ܡܫܝܚܐ ܦܬܝܚܐ ܠܗ ܗܝ ܐܘܪܚܐ. ܣܒܒ ܐܚܟܝ ܠܡܠܟܘܬܐ ܕܫܡܝܐ ܐܚܟܝ ܡܫܝܚܐ ܝܠܗ ܣܝܩܐ. ܐܢ ܐܚܪ̈ܢܐ ܟܠܗ ܕܡܝܟܐ ܝܢܐ، ܟܠܗ ܕܡܝܟܐ ܝܢܐ ܓܘ ܦܪܕܝܣܐ، ܫܩܠܚ ܡܢ ܣܗܕܐ ܩܕܡܝܐ ܘܡܢ ܡܪܬܝ ܡܪܝܡ، ܟܠܗ ܣܗܕ̈ܐ ܘܩܕܝܫ̈ܐ، ܐܢܝ ܟܠܗ ܕܡܝܟܐ ܝܢܐ، ܒܣܦܪܐ ܝܢܐ ܩܕ ܗܝܒܝ ܕܩܝܡܬܐ. ܐܚܟܝ ܚܕ ܝܠܗ ܣܝܩܐ ܠܫܡܝܐ، ܕܒܦܘܡܗ ܐܡܝܪܐ ܠܗ ܐܢܫܐ ܠܐ ܣܩ ܠܗ ܠܫܡܝܐ، ܐܠܐ ܗܘ ܕܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ ܕܝܠܗ ܓܘ ܫܡܝܐ. So ܐܢܝ ܟܠܗ ܣܗܕ̈ܐ ܘܩܕܝܫ̈ܐ ܐܝܟ ܕܐܡܪܚ ܝܢܐ ܒܣܦܪܐ ܬܡܐ، ܘܡܢܝܗܝ ܡܪܝ ܩܘܪܝܩܘܣ ܘܝܡܗ ܝܘܠܝܛܐ. ܒܚܙܝܐ ܝܘܚ ܓܘ 3 ܫܢ̈ܐ، ܓܘ 3 ܫܢ̈ܐ ܚܕ ܝܠܐ ܙܥܘܪܐ، ܥܓܒܘܬܐ ܐܗܐ ܝܠܗ ܕܐܟܝ ܡܢܚܘܣܐ ܝܠܗ. ܐܢ ܠܐ ܪܘܚܐ ܕܩܘܕܫܐ ܗܘܝܐ ܓܘ ܦܘܡܐ ܕܐܗܐ ܝܠܐ ܙܥܘܪܐ، ܐܢܐ ܠܐ ܝܘܢ ܗܡܘܢܐ ܩܕ ܐܗܐ ܡܢܕܝ ܒܬ ܗܘܝ ܗܘܐ. ܗܘ ܪܘܚܐ ܕܩܘܕܫܐ ܝܗܘܐ ܕܦܬܚ ܠܗ ܓܘ ܦܘܡܐ ܕܝܠ̈ܐ ܙܥܘܪ̈ܐ ܡܢ ܒܬܪ 40 ܝܘܡܢ̈ܐ، ܩܕ ܡܫܝܚܐ ܐܝܡܢ ܕܝܗܘܐ ܒܐܬܝܐ ܩܕ ܥܒܪ ܗܘܐ ܓܘ ܐܘܪܫܠܡ، ܝܠ̈ܐ ܙܥܘܪ̈ܐ ܥܠ ܨܕܪܐ ܕܝܡܝܗܝ ܒܡܝܨܐ، ܕܥܪܗܘܢ ܐܡܝܪܗܘܢ: ܐܘܫܥܢܐ ܒܡܪ̈ܘܡܐ، ܒܪܝܟܐ ܝܠܗ ܗܘ ܕܐܬܐ ܒܫܡܐ ܕܡܪܝܐ. ܒܪܝܟܐ ܝܠܗ ܗܘ ܕܐܬܐ ܒܫܡܐ ܕܡܪܝܐ. ܪܘܚܐ ܕܩܘܕܫܐ ܟܐ ܗܡܙܡ ܐܘܦ ܒܦܘܡܐ ܕܝܠ̈ܐ ܙܥܘܪ̈ܐ. ܐܢ ܪܘܚܐ ܕܩܘܕܫܐ، ܐܢ ܐܠܗܐ ܫܒܝܩ ܠܗ ܚܡܪܬܐ ܕܒܠܥܡ ܩܕ ܗܡܙܡܐ ܗܘܐ، ܚܕ ܚܝܘܢ ܫܒܝܩ ܠܗ ܩܕ ܗܡܙܡܐ ܗܘܐ، ܩܕ ܡܢܚܣܐ ܗܘܐ ܩܐ ܢܒܝܐ، ܒܣ ܟܡܐ ܒܘܫ ܙܘܕܐ ܠܐ ܝܗܒܠ ܗܘܐ ܚܝܠܐ ܒܦܘܡܐ ܕܡܪܝ ܩܘܪܝܩܘܣ ܩܕ ܗܡܙܡ ܗܘܐ ܘܡܢܚܣ ܗܘܐ ܩܐ ܕܐܗܐ ܐܢܫܐ ܚܢܦܐ، ܩܕ ܐܡܪ ܐܝܟ ܕܐܡܝܪܗ: ܐܢܐ ܝܘܢ ܣܓܕܢܐ ܕܝܫܘܥ ܢܨܪܝܐ. ܡܪܝ ܩܘܪܝܩܘܣ ܗܠܒܬ ܪܒܐ ܝܢܐ ܓܪܘܒܐ ܡܢܗ، ܐܡܪܐ ܚܕ ܝܠܐ ܙܥܘܪܐ ܝܗܘܐ، ܪܒܐ ܫܦܝܪܐ ܝܗܘܐ. ܗܕܟ ܝܢܐ ܓܪܘܒܐ ܡܢܗ، ܡܠܟܐ ܠܐ ܝܠܗ ܡܨܝܐ. ܠܫܢܗ ܦܪܡܐ ܝܠܗ، ܒܚܫܒܐ ܝܠܗ ܩܕ ܐܢ ܦܪܡ ܠܗܘܢ ܠܫܢܐ ܐܚܪܢܐ ܠܐ ܡܨܐ ܗܡܙܡ. ܐܝܢܐ ܐܠܗܐ ܝܠܗ ܒܪܝܢܐ ܕܫܡܝܐ ܘܐܪܥܐ. ܐܠܗܐ ܡܨܐ ܕܝܗܒܠ ܗܡܙܡܬܐ، ܐܢ ܠܫܢܢ ܗܘܐ ܦܪܝܡܐ، ܟܠ ܡܢܕܝ ܗܘܐ، ܐܚܢܢ ܡܨܚ ܕܗܡܙܡܚ، ܐܢ ܪܘܚܐ ܕܩܘܕܫܐ ܝܠܗ ܒܝܢ. ܚܪܬܐ ܒܚܙܝܐ ܝܘܚ ܩܕ ܒܫܩܠܐ ܝܢܐ، ܐܡܪܐ، ܡܢ ܐܩܠܗ، ܡܚܝܐ ܝܢܐ ܠܐܪܥܐ، ܘܪܫܗ ܟܠܗ ܒܬܦܚܐ ܝܠܗ ܡܘܚܐ ܕܝܗ، ܩܒܘܠܐ ܝܠܗ ܣܗܕܘܬܐ. ܝܡܗ ܦܝܫܐ ܝܠܗ ܦܪܡܬܐ، ܐܘܦ ܪܫܗ ܦܝܫܐ ܝܠܗ ܦܪܝܡܐ. ܫܢܬܐ 303. ܗܕܟܐ ܝܠܗ ܒܐܡܪܐ ܬܫܥܝܬܐ. ܘܐܢ ܚܙܚ ܓܘ ܕܐܢܝ ܫܢ̈ܐ ܒܬ ܚܙܚ ܗܡܫܐ ܓܘ ܕܐܢܝ ܥܕܢܬ̈ܐ ܗܘܝܐ ܝܢܐ ܪܒܐ ܡܢ ܣܗܕ̈ܐ، ܗܘܝܐ ܝܢܐ ܪܒܐ ܡܢ ܩܕܝܫ̈ܐ. ܡܪܝ ܓܝܘܪܓܝܣ ܙܐ، ܕܥܒܕܚ ܠܗ ܕܘܟܪܢܐ ܕܝܗ، ܐܘܦ ܗܘ ܓܘ ܕܐܗܐ ܫܢܬܐ، ܫܢܬܐ 303 ܓܘ ܬܘܪܟܝܐ، ܐܘܦ ܗܘ ܦܝܫܐ ܝܠܗ ܩܛܝܠܐ. So ܡܨܚ ܐܡܪܚ ܡܢ ܫܢܬܐ ܩܕܡܝܬܐ ܕܟܪܣܛܝܢܘܬܐ، ܘܒܠܟܐ ܗܠ ܕܪܐ ܕܐܫܬܐ، ܝܢ ܫܒܥܐ ܐܝܡܢ ܕܡܫܠܡܢܘܬܐ ܒܐܬܝܐ ܝܠܗ، ܓܘ ܕܐܢܝ ܒܬ ܚܙܝܬܘܢ ܪܒܐ ܩܛܠܐ، ܪܒܐ ܦܪܡܝܬܐ ܡܢ ܣܗܕ̈ܐ. ܪܒܐ ܡܢܘܟܘܢ ܒܠܟܐ ܡܢ ܟܪܟܘܟ ܝܢܐ. ܐܢܝ ܕܝܗܘܘ ܓܘ ܟܪܟܘܟ ܒܝܕܥܝ ܗܘܘ ܩܕ ܐܝܬ ܗܘܐ ܚܕ ܕܘܟܐ ܟܐ ܩܪܝ ܗܘܘ ܠܗ ܐܘܦܪܐ ܣܡܘܩܐ، ܕܚܕ ܥܘܡܪܐ ܝܗܘܐ. ܐܗܐ ܟܪܟܐ ܕܣܠܘܟܝ ܟܐ ܩܪܝ ܗܘܘ ܠܗ، ܝܗܘܐ ܕܪܒܐ ܡܢ ܣܗܕ̈ܐ ܘܩܕܝܫ̈ܐ ܦܝܫܐ ܝܢܐ ܦܪܝܡܐ، ܕܝܗܘܘ ܬܒܥܢ̈ܐ ܕܥܕܬܐ ܕܡܕܢܚܐ. So ܐܪܥܐ ܕܥܝܪܩ، ܡܨܢ ܐܡܪܢ، ܘܐܝܪܢ، ܘܕܘܟܢ̈ܐ ܐܚܪ̈ܢܐ، ܣܘܪܝܐ، ܕܘܙܘܬܐ ܫܬܝܬܐ ܝܠܗ ܒܕܡܐ ܕܣܗܕ̈ܐ. ܫܬܝܬܐ ܝܠܗ ܒܕܡܐ ܕܣܗܕ̈ܐ، ܐܢܝ ܕܬܘܦܚ ܠܗܘܢ ܕܡܝܗܝ ܒܘܬ ܚܛܪ ܕܝܫܘܥ ܡܫܝܚܐ. ܣܪܓܘܣ ܘܒܟܘܣ، ܐܝܢܝ ܕܘܟܪܢܐ ܟܐ ܥܒܕܚ ܠܗ، ܐܢܝ ܓܘ ܣܘܪܝܐ ܦܝܫܐ ܝܢܐ ܩܛܝܠܐ. ܐܝܢܐ ܝܡܪܝ ܩܕ ܓܪ̈ܡܝܗܝ ܦܝܫܐ ܝܢܐ ܡܘܝܐ ܡܘܬܒܐ ܓܘ ܐܘܪܡܝ ܓܘ ܐܝܪܢ. So ܒܬ ܓܫܩܚ ܗܡܫܐ ܒܬ ܚܙܚ ܐܝܟ ܕܐܕܝܘܡ ܒܫܡܥܐ ܝܘܚ ܗܘܐ ܓܘ ܩܪܝܢܐ، ܐܝܡܢ ܫܡܫܐ ܩܪܐ ܠܗ ܩܐ ܕܝܢ، ܕܒܚܙܝܐ ܝܘܚ ܕܐܟܝ ܝܠܗ ܕܢܝܐܝܠ ܡܢ ܓܘ ܒܒܠ. ܕܢܝܐܝܠ ܡܢ ܓܘ ܒܒܠ، ܐܝܡܢ ܕܦܝܫܐ ܝܠܗ ܣܒܝ ܥܒܝܕܐ ܒܐܬܘܪ̈ܝܐ، ܠܘܒܠܐ ܠܒܒܠ، ܡܢ ܬܡܐ ܡܩܘܚܐ ܝܠܗ ܒܐܡܪܐ ܘܨܠܘܝܐ ܩܐ ܡܪܝܐ: ܝܐ ܡܪܝܐ، ܐܚܢܢ ܫܒܝܩ ܠܢ ܐܠܘܟ. ܗܕܝܐ ܠܝܬ ܠܢ ܠܐ ܡܠܟܐ ܘܠܐ ܪܫܐ ܘܠܐ ܡܕܒܪܢܐ. ܓܘ ܕܐܢܝ ܐܗܘܠܬ̈ܐ ܕܓܘܢܓܪ̈ܐ ܝܘܚ ܐܬܝ، ܝܐ ܡܪܝܐ، ܒܠܘܟ ܠܐ ܦܪܬܠܬ ܠܗ ܡܢܢ. ܗܕܝܐ ܝܠܗ ܥܕܢܐ ܕܕܒܚܐ ܕܓܢܢ ܒܘܫ ܙܘܕܐ ܡܢ ܡܩܪܒܬܐ ܕܒܣܡܐ ܘܡܢܕܝܢ̈ܐ ܐܚܪ̈ܢܐ. So ܬܫܥܝܬܐ ܕܐܢܝ ܣܗܕ̈ܐ ܘܬܫܥܝܬܐ ܕܐܢܝ ܩܕܝܫ̈ܐ ܡܠܘܦܢ ܝܠܗ ܟܠܢ ܟܪܣܛܝܢܘܬܐ، ܟܪܣܛܝܢܘܬܐ ܩܕ ܠܐ ܗܘܝܐ nominal ܟܪܣܛܝܢܘܬܐ. ܗܢܐ ܘܕܐܢ ܠܐ ܗܘܝܐ سطحي، ܩܕ ܗܘܝܐ ܗܝܡܢܘܬܐ ܥܡܝܩܬܐ، ܩܕ ܐܢ ܐܬܝܐ ܥܕܢܐ ܐܝܟ ܕܐܡܝܪܝ ܒܫܪܝܬܐ، ܩܕ ܟܠܢ ܩܒܠܚ ܣܗܕܘܬܐ ܒܘܬ ܚܛܪ ܕܝܫܘܥ ܡܫܝܚܐ. ܐܝܢܐ ܐܕܝܘܡ ܒܚܙܝܐ ܝܘܚ ܓܘ ܕܘܢܝܐ ܕܐܕܝܘܡ، ܓܘ ܕܐܗܐ ܙܒܢܐ ܕܐܕܝܘܡ، ܩܕ ܟܡܐ ܕܝܠܗ ܒܐܬܝܐ ܟܪܣܛܝܢܘܬܐ decline ܥܒܕܐ ܝܠܗ، ܝܘܡ ܩܐ ܝܘܡ ܒܘܫ ܒܨܠܝܐ ܝܠܗ، ܒܘܫ ܡܟܘܦܐ ܝܠܗ ܓܢܗ. ܩܡܘܕܝ؟ ܡܢ ܪܚܩܝܘܬܗ ܡܢ ܐܠܗܐ. ܕܢܝܐܝܠ ܡܢ ܓܘ ܒܒܠ، ܟܕ ܕܢܝܐܝܠ ܝܗܘܐ ܚܕ ܢܒܝܐ ܘܚܕ ܩܕܝܫܐ، ܐܝܢܐ ܒܐܡܪܐ ܝܠܗ ܫܒܝܩ ܠܢ ܐܠܘܟ ܝܐ ܡܪܝܐ. ܒܣ ܝܐ ܕܢܝܐܝܠ، ܐܕܝܘܡ ܡܘ ܐܡܪܚ ܐܚܢܢ ܕܝܘܚ ܒܚܝܐ، ܐܝܟ ܐܬܘܪ̈ܝܐ ܕܝܘܚ ܒܚܝܐ ܓܘ ܕܐܗܐ ܕܘܢܝܐ؟ ܐܚܢܢ ܕܝܘܚ ܒܚܝܐ، ܝܐ ܪܒ، ܟܠܢ ܐܚܢܢ ܝܘܚ ܗܕܝܐ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ، ܝܢ ܐܘܦ ܐܚܢܢ ܫܘܪܐ ܠܗ ܗܝܡܢܘܬܐ ܕܝܢ ܒܪܦܝܐ ܝܘܡ ܩܐ ܝܘܡ؟ ܒܣܒܪܐ ܝܘܢ ܘܒܗܝܒܝ ܝܘܢ ܩܕ ܐܝܡܢ ܕܘܟܪܢܐ ܕܚܕ ܩܕܝܫܐ ܐܚܢܢ ܒܥܒܕܐ ܝܘܚ، ܩܕ ܥܒܕܚ ܠܗ ܒܕܘܙܘܬܐ ܕܗܘܐ ܗܘ ܡܢܕܝ ܕܡܕܟܪܢ ܒܕܐܢܝ ܡܢܕܝܢ̈ܐ ܡܥܓܒܢ̈ܐ ܕܩܡ ܥܒܕܝ ܠܗܘܢ ܐܢܝ ܐܢܫ̈ܐ. ܕܐܢܝ ܡܢܕܝܢ̈ܐ ܡܥܓܒܢ̈ܐ، ܕܒܚܐ ܕܓܢܝܗܝ، ܕܐܟܝ ܚܕ ܝܡܐ، ܕܐܟܝ ܚܕܐ ܝܡܐ، ܒܪܘܢܗ 3 ܫܢ̈ܐ ܡܩܪܘܒܐ ܠܗ ܩܕ ܦܐܫ ܩܛܝܠܐ. ܕܐܟܝ ܫܡܘܢܝ، ܫܒܥܐ ܝܠܘܕ̈ܐ ܐܡܝܪܗ ܩܐ ܕܝܗ ܚܘܫܘܢ ܡܘܬܘܢ ܒܘܬ ܚܛܪ ܕܐܠܗܐ. ܗܠܒܬ ܫܡܘܢܝ ܝܠܗ ܡܢ ܩܕܡ ܡܫܝܚܐ. ܫܒܥܐ ܒܢܘܢ̈ܗ ܘܓܢܗ ܘܡܠܦܢܗ ܐܠܝܥܙܪ. ܕܐܟܝ ܚܕܐ ܝܡܐ ܡܨܝܐ ܐܡܪܐ ܒܪܘܢܝ ܚܘܫ ܡܘܬ ܒܘܬ ܚܛܪ ܕܝܫܘܥ ܡܫܝܚܐ؟ أتحدى. Challenge ܒܬ ܥܒܕܢ ܩܕ ܚܕܐ ܝܡܐ ܐܕܝܘܡ ܓܘ ܙܒܢܐ ܕܝܢ ܩܕ ܐܡܪܐ ܒܪܘܢܝ ܚܘܫ ܡܘܬ ܒܘܬ ܚܛܪ ܕܝܫܘܥ ܡܫܝܚܐ. ܗܠܒܬ أقباط ܩܡ ܥܒܕܝ ܠܗ. ܡܢ ܩܕܡ ܚܕܟܡܐ ܫܢ̈ܐ ܦܝܫ ܠܗܘܢ ܕܒܝܩܐ 21 ܦܪ̈ܨܘܦܐ، ܥܕܬܐ ܕܩܘܦܛܝ̈ܐ، 21 ܓܢܬ̈ܐ ܦܝܫ ܠܗܘܢ ܩܛܝܠܐ، ܦܝܫ ܠܗܘܢ ܦܪܝܡܐ. ܘܒܕܘܙܘܬܐ ܐܘܦ ܐܢܝ ܝܢܐ ܣܗܕ̈ܐ، ܐܘܦ ܐܢܝ ܝܢܐ ܣܗܕ̈ܐ. ܚܕ ܡܢܝܗܝ ܕܥܪܗ، ܝܡܗ ܩܡ ܣܪܒܐ ܠܗ. ܒܣܡܐ ܓܢ ܕܗܝ ܝܡܐ. ܣܒܒ ܕܐܟܝ ܕܥܪܚ ܐܚܢܢ ܡܢ ܚܘܒܐ ܕܐܠܗܐ، ܕܐܟܝ ܕܥܪܚ ܐܚܢܢ ܡܢ ܚܘܒܐ ܕܡܫܝܚܐ. ܘܠܐ ܥܓܒܝܬܘܢ ܡܘܚܒ̈ܝ، ܓܘ ܕܐܢܝ ܙܒܢ̈ܐ ܕܒܚܝܐ ܝܘܚ ܐܚܢܢ ܓܘܝܗܝ، ܐܚܢܢ ܗܕܝܐ ܐܝܬܠܢ ܚܕ ܪܕܘܦܝܐ ܪܒܐ ܦܪܝܫܐ. ܚܕ ܪܕܘܦܝܐ، ܚܕ ܟܡܪܬܐ، ܚܕ اضطهاد ܪܒܐ ܪܒܐ ܦܪܝܫܐ. ܗܘ ܕܝܠܗ ܒܚܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܐܝܟ ܕܪܒܐ ܓܗ̈ܐ ܟܐ ܐܡܪܢ، ܒܚܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܐܝܢܐ ܒܚܙܝܐ ܝܘܚ ܩܕ ܟܪܣܛܝܢܘܬܐ ܦܝܫܐ ܝܠܗ ܙܠܡܬܐ. ܦܝܫܐ ܝܠܗ ܙܠܡܬܐ ܡܢ ܡܠܟܘ̈ܬܐ، ܦܝܫܐ ܝܠܗ ܙܠܡܬܐ ܡܢ ܚܘܟܡ̈ܐ، ܦܝܫܐ ܝܠܗ ܙܠܡܬܐ ܡܢ ܫܘܠܛܢ̈ܐ. ܒܚܙܝܐ ܝܘܚ ܡܢܕܝܢ̈ܐ ܡܥܓܒܢ̈ܐ ܩܘܘܡܐ ܝܢܐ ܓܘ ܙܒܢܐ ܕܝܢ. ܚܝܘܬܐ، ܒܚܙܝܐ ܝܘܚ أعلام، ܐܬܐ، ܒܝܕܟܐ ܕܐܢܝ ܕܝܢܐ ܒܚܝܐ ܒܚܛܝܬܐ، homosexuals، ܐܘܪܙܐ ܘܐܘܪܙܐ ܘܢܩܒܐ ܘܢܩܒܐ، ܒܝܕܟܐ ܦܝܫܐ ܡܘܬܒܐ ܓܘ ܥܘܡܪ̈ܢܐ. ܐܘܐ ܠܐ ܝܠܗ ܙܒܢܐ ܕاضطهاد؟ ܩܕ ܐܢܬ ܐܝܟ ܚܕ ܟܪܣܛܝܢܐ ܚܙܝܬ ܠܗ ܐܗܐ ܡܢܕܝ، ܒܬ ܥܩܕܬ ܡܢ ܓܘܐ. ܒܬ ܥܩܕܬ ܡܢ ܓܘܐ. ܕܐܟܝ ܐܗܐ ܡܢܕܝ ܩܘܘܡܐ ܝܠܗ، ܩܕ ܥܕܬܐ ܕܐܟܝ ܩܒܘܠܐ ܝܠܗ ܐܢܝ ܡܢܕܝܢ̈ܐ؟ So ܒܚܝܐ ܝܘܚ ܓܘ ܚܕ ܙܒܢܐ ܕܟܡܪܬܐ ܕܪܕܘܦܝܐ. ܩܕ ܚܬܡܢ ܗܡܙܡܬܝ ܒܬ ܐܡܪܢ، ܐܚܢܢ ܬܫܥܝܬ̈ܐ ܕܐܢܝ ܣܗܕ̈ܐ ܘܩܕܝܫ̈ܐ ܒܕܘܙܘܬܐ ܒܬ ܥܒܕܚ ܠܗܘܢ، ܐܡܝܢܐܝܬ ܒܬ ܥܒܕܚ ܠܗܘܢ. ܣܒܒ ܐܝܟ ܕܝܠܗ ܡܠܘܦܢ ܡܪܝ ܦܘܠܘܣ ܩܕ ܐܚܢܢ ܒܕܘܡܝܐ ܕܝܗܝ، ܒܕܘܡܝܐ ܕܐܢܝ ܡܠܦܢ̈ܐ، ܒܕܘܡܝܐ ܕܐܢܝ ܪ̈ܥܘܬܐ ܕܝܢ ܐܚܢܢ ܩܐ ܓܘܓܚ. ܐܝܢܐ ܐܚܢܢ ܒܬ ܥܒܕܚ ܠܗܘܢ ܣܒܒ ܒܐܡܪܐ ܝܠܗ ܓܘ ܣܘܢܗܕܘܣ ܕܥܕܬܐ، ܒܐܡܪܐ ܝܠܗ ܒܕܡܐ ܕܐܢܝ ܣܗܕ̈ܐ ܪܫܐ ܕܥܕܬܐ ܦܝܫܠܗ ܡܘܪܡܐ. ܒܕܡܐ ܕܐܢܝ ܣܗܕ̈ܐ ܪܫܐ ܕܥܕܬܐ ܦܝܫܠܗ ܡܘܪܡܐ. ܘܐܚܢܢ ܐܕܝܘܡ ܒܝܕܥܝܐ ܝܘܚ ܓܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܝܐ ܪܒ، ܐܚܢܢ ܡܘ ܒܬ ܫܒܩܚ ܩܐ ܒܢܘܢ̈ܢ ܘܩܐ ܒܢܬ̈ܢ؟ ܒܬ ܫܒܩܚ ܠܗ ܐܗܐ legacy، ܒܬ ܫܒܩܚ ܠܗ ܐܗܐ إرث، ܐܢ ܐܬܐ ܠܗ ܥܕܢܐ ܐܝܟ ܕܐܡܝܪܝ ܡܨܚ ܡܝܬܚ ܒܘܬ ܚܛܪ ܕܝܫܘܥ ܡܫܝܚܐ؟ ܚܕ ܐܢܫܐ ܕܝܠܗ مؤمن، ܪܘܚܐ ܕܐܠܗܐ ܒܝܗ ܝܠܗ، ܠܐ ܙܕܥ. ܗܝܟ ܥܕܢܐ ܠܐ ܙܕܥ ܡܢ ܡܘܬܐ، ܐܘܦܢ ܡܐܬ ܒܘܬ ܚܛܪ ܕܝܫܘܥ ܡܫܝܚܐ. So ܩܐ ܕܝܢ، ܐܝܟ ܬܫܥܝܬܐ ܕܐܢܝ ܩܕܝܫ̈ܐ ܠܐ ܝܠܗ ܩܪܝܒܝܬܐ، ܣܒܒ ܐܝܟ ܕܐܡܝܪܝ ܐܚܢܢ، ܝܥܢܝ ܩܐ 300 ܫܢ̈ܐ ܡܫܪܝܬܐ ܐܚܢܢ ܗܘܝܐ ܝܘܚ ܦܪܡܐ ܘܦܪܡܐ ܩܛܠܐ ܡܢ ܓܘ ܥܕܬܐ ܕܝܢ. So ܠܐ ܝܠܗ ܚܕ ܡܢܕܝ ܚܕܬܐ. ܒܝܠܦܐ ܝܘܚ ܡܢܗ. ܘܒܬ ܚܙܚ ܡܢܕܝܢ̈ܐ ܪܒܐ ܪܒܐ ܒܘܫ ܒܬ ܐܬܝ. ܒܬ ܐܬܝ ܙܒܢ̈ܐ ܪܒܐ ܒܘܫ ܩܫܝ̈ܐ ܡܘܚܒ̈ܝ. ܠܐ ܚܫܒܝܬܘܢ ܘܠܐ ܗܡܢܝܬܘܢ ܩܕ ܚܕ ܥܕܢܐ ܒܬ ܐܬܝܐ ܐܚܢܢ ܚܝܢ ܒܬ ܗܘܝ ܒܣܝܡܘܬܐ. ܗܦܟܐܝܬ. ܟܡܐ ܕܐܬܝܐ ܕܘܢܝܐ ܐܚܢܢ ܒܘܫ ܚܪܒܐ ܒܬ ܗܘܝ ܐܗܘܠܬܢ. ܪܒܐ ܒܘܫ ܚܪܒܐ. ܐܢܐ ܠܐ ܝܘܢ ܩܕ ܗܘܢ pessimistic، ܩܕ ܝܗܒܢ ܩܐ ܕܝܘܟܘܢ ܚܕ صورة تشاؤم، ܐܠܐ ܐܘܐ ܝܠܗ واقع ܒܚܝܐ ܝܘܚ ܓܘܗ. ܓܘ ܟܠܗ ܥܕܬܬܢ، ܡܕܒܪ̈ܢܐ، ܫܘܠܛܢܐ ܕܝܘܚ ܒܚܝܐ ܓܘܗ، ܘܐܗܘܠ ܕܝܠܗ ܒܚܝܐ ܓܘܗ ܥܕܬܢ ܝܢ ܡܠܬܢ. ܝܘܚ ܓܘ ܚܕܐ ܐܝܟܢܝܘܬܐ ܕܡܓܕ، ܕܡܓܕ ܠܐ ܝܠܗ ܪܒܐ ܪܒܐ ܡܥܓܒܢܬܐ. So ܨܠܘܬܐ ܕܐܢܝ ܣܗܕ̈ܐ، ܨܠܘܬܐ ܕܐܢܝ ܩܕܝܫ̈ܐ، ܩܕ ܡܛܝ ܗܘܝ ܗܝܪܢܐ ܩܐ ܕܝܢ، ܘܟܠ ܕܝܠܗ ܥܒܕܐ ܕܘܟܪܢܐ ܕܐܗܐ ܣܗܕܐ ܘܕܟܠܗ ܣܗܕ̈ܐ ܘܕܟܠܗ ܩܕܝܫ̈ܐ، ܕܥܒܕ ܠܗ ܡܪܝܐ ܒܫܡܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܝܗܒܠ ܠܗܘܢ ܕܗܘܝ ܡܓܕ ܐܝܟ ܚܕܐ ܒܘܪܟܬܐ ܓܘ ܒܬ̈ܐ ܘܓܘ ܚܝܘܬܐ. ܐܠܗܐ ܒܪܟ ܠܘܟܘܢ، ܒܚܝܠܐ ܕܐܠܗܐ ܒܬ ܩܪܢ ܨܠܘܬܐ ܕܚܘܣܝܐ، ܚܪܬܐ ܒܬ ܚܙܢ ܠܘܟܘܢ ܓܘ ܐܘܢܐ.